ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་རིང་ང་དང་ཡང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནས་སོང་པ་སང་ན་ད་ང་དང་མདང་ནང་ཙོགས་ལ་དེ་ནས་མི་རྟག་པ་སྒོམ་ཚུལ་ཡང་ན་མི་རྟག་པ་དྲན་སྐུལ། ཨེ་ནས་ག་སློབ་ཚན་པོ་ཨེ་ནས་ཞུན་ཅིག་ཡོང་ཡིན། སོང་པ་སང་ན་ད་དེ་རིང་གི་སློབ་ཚན་པའི་ནང་ཨེ་ནས་ཤོ་ལོ་ཀ་ང་དང་དགུ་པ་ནོག། ཨེ་ནས་ཤོ་ལོ་ཀ་དགུ་པའི་ནང་ཁེ་ཏེ་ན་ཅི་གསུངས་འདུག་ཟེར་ན། ཆེས་ཤིན་ཏུ་གླེན་པ་ལུག་གིས་ཀྱང་། རང་རིགས་རྣམས་ཤན་པས་གསོད་མཐོང་ཚེ། སྙིང་འདར་ན་ཤན་པས་རང་སྟེང་དུ། སྦྱོར་མི་ཤེས་པ་དེ་ཕྱུགས་ལ་བླུན་གསུངས་འདུག་ག་ལེ། ད་ཁེ་ཏེ་ན་ང་དང་བདེན་པ་མི་ཡིན་ནོག། ཨེ་ནས་དུས་རྒྱུན་ན་ང་དང་ད་མི་ཡ་ཡང་དུད་འགྲོ་ཚང་མ་བསམ་མེད་མཁན་ཨེ་ནས་དམིགས་བསལ་གྱི་ཁྱད་ཆོས་པོ་ཅི་ཡོད་ཀྱག་ཟེར་ན། ཨེ་ནས་མི་ཡ་རྣམ་དཔྱོད་པོ་ནོག་ཧ་ལེ། ག་ཟ་ཅེས་འཐུང་ཅེས་གོན་ཅེས་གཅིག་པོ་དུད་འགྲོའི་ནང་མ་ན་ཁོ་རང་འགྲིག་ཐག་ཆོད་ཧ་ལེ། ཨེ་ནས་ག་ཁེ་ཏེ་ན་མ་ན་ཁོ་རང་བདེ་མོ་བཅོས་ཏེ་དེ་ནས་མི་ཚེ་འཁྱོལ་མཁན་མ་མང་པོ་ཡོད་ཀྱག་དུད་འགྲོ་ཡིན་ན་ཚང་མ་ད་ཡོང་བ་མེད་ནོག། མང་པོ་དུད་འགྲོ་མང་པོ་ཞིག་ཁེ་ཏེ་ན་ང་དང་ཤིང་ནགས་དཀྱིལ་ལ་འདུག་མཁན་ཡང་མེད་ན་ནི་ག་རང་རང་སོ་སོའི་གནས་སོ་སོའི་ནང་འདུག་སྟེ་རང་གི་ཨེ་ནི་དེ་ན་ཁོ་རང་མི་ཚེ་ཁེ་ཏེ་ན་བདེ་མོ་བཅོས་ཏེ་ཟ་ཅེས་འཐུང་ཅེས་ཅང་ཨེ་ནི་དཀའ་ངལ་བར་དོ་མེད་པ་འཁྱོལ་མཁན་མ་མང་པོ་ཡོད་ཀྱག། གལ་ཏེ་ང་དང་ཨེ་ནི་ཟ་ཅེས་འཐུང་ཅེས་དེ་ན་ཙམ་ཞིག་ག་མགོ་འཐོམས་ཏེ་འདུག་ན་ཨེ་ནི་དུད་འགྲོ་ནང་ཙོགས་གྱུར་ཏེ་ནོག། སོང་པ་སང་ན་ད་ང་དང་མི་ཡིན་པ་སང་ན་ཧ་ཅང་རྣམ་དཔྱོད་རྒྱལ་ལ། ཨེ་ནི་བདེན་པ་བསམ་བློ་བཏང་ཤེས་མཁན་སྔ་ཕྱི་བར་གསུམ། ཨེ་ནི་རང་གཞན་རོགས་གསུམ། ཚེ་འདི་ཕྱི་ཚང་མ་ལ་བསམ་བློ་བཏང་ཤེས་མཁན་ནི་མི་རྣམ་དཔྱོད་ཅན་ཞིག་ཡིན་པ་སང་ན། ད་དེ་རྣམ་དཔྱོད་པོ་བཀོལ་ཏེ་ཨེ་ནི་ག་མིའི་མི་ཚེ་ནང་ལས་པོ་ཁེ་ཏེ་ན་བཟང་པོ་ཞིག་དང་རྒྱལ་ལ་ཞིག་དང་། དག་ས་འདི་ག་མི་ལུས་ཐོབ་མཁན་པོ་བརྟེན་ཏེ་སྐྱེ་བ་སྟིང་མ་ནམ་ཡང་ཨེ་ནི་དམྱལ་བ་ཡི་དྭགས་དུད་འགྲོའི་ནང་ཆ་མི་དགོས་ཤེས་ཤིག་བཅོ་ཅེས་སི་ནུས་པའང་ཡོད་ཀྱག། བཅོ་ན་བཅོ་ཉན་ཅེས་སང་ཡོད་ཀྱག། སོང་པ་སང་ན་ད་ང་དང་ཁེ་ཏེ་ན་བདེན་པ་ཨེ་ནི་མིའི་མི་ཚེ་ཨེ་ནི་མགོ་ལ་ཆ་མི་བཅུག་ཅེས་ཤིག་བཅོ་ཅེས་སི་ང་དང་ཨེ་ནི་ད་དག་ས་བདེན་པ་ང་དང་མཐུན་རྐྱེན་ཚང་མ་ཕྲད་དེ་དེ་ནོག། ད་དག་ས་ཡི་ཀ་ཚིགས་པའི་ནང་ཅི་གསུངས་འདུག་ཟེར་ན། ཆེས་ཤིན་ཏུ་གླེན་པ་ལུག་གིས་ཀྱང་ཧ་ལེ། གླེན་པ་ཟེར་ན་ང་དང་ཅང་མ་ཤེས་མཁན་ང་དང་དུས་རྒྱུན་ན་ལྐུགས་པ་ཞུ་ནོག། གླེན་པ་ཞུ་ནོག་ཧ་ལེ། བསམ་བློ་བཏང་རྒྱུ་འདུག་རྒྱུ་ཡང་མེད་ན་ནི་རྣམ་དཔྱོད་དབྱེ་བ་ཅང་ཕེ་མི་ཤེས་མཁན་ནི། ད་ང་དང་དུས་རྒྱུན་ན་ཧན་ཏང་ཞུ་ནོག་ཧ་ལེ། ག་ཁེ་ཏེ་ན་བདེན་པ་ཨེ་ནི་ག་ང་དང་ད་ཀླད་པ་སྐྱོན་ཡོད་མཁན་ཨེ་ནི་མ་ན་ད་ཅིག་དབྱེ་བ་ཕེ་མི་ཤེས་མཁན་ཡང་མེད་ན་རྒྱལ་ཐུ་བཟང་ངན་ཅི་ཞིག་དབྱེ་བ་ཕེ་མི་ཤེས་པ། སོང་པ་སང་ན་ཆེས་ཤིན་ཏུ་གླེན་པ་ཟེར་ན་ཧ་ཅང་གླེན་པ། འོ་ད་དུས་རྒྱུན་ན་ང་དང་དུད་འགྲོའི་རིགས་པོ་ཚང་མ་མང་ཆེ་དེ་ན་ནོག་ལེ། དུད་འགྲོའི་རིགས་པོ་སྡིག་པ་རིགས་ངོ་ལ་ཁོ་རྣམ་དཔྱོད་པོ་ང་དང་མི་ནང་བཞིན་གྱི་ཀླད་པ་ནང་དེ་རྣམ་དཔྱོད་པོ་ཡོད་མེད་པ་སང་ན། རང་ཕན་ཐོགས་བཅོ་མཁན་ཡིན་ན་གནོད་སྐྱེལ་མཁན་ཡིན་ན་དེའོ་ཧ་གོ་བ་མ་ནོག་ཧ་ལེ། རང་རྣམ་འགྱུར་བཟང་པོ་སྟན་མཁན་ཅིག་ཡིན་ན་མཐུ་ཡིག་སྟན་མཁན་ཅིག་ཡིན་ན་རང་རྩ་བཏང་སྟེ་དེ་ཡ་ཤ་བཅོ་མཁན་པོ་ཁེ་ཏེ་ན་ཁོ་རང་གནོད་ཅེས་སི་ཕི་ཡ་བཅོས་ཏེ་ན་རྒྱལ་ལ་ཕི་ཡ་བཅོས་ཏེ་ན་ཅང་ཧ་གོ་བ་མ་ནོག། སོང་པ་སང་ན་ང་དང་ལུག་ཁེ་ཏེ་ན་ཆེས་ཤིན་ཏུ་གླེན་པ་ཟེར་ན་འོ་ད་བདེན་པའི་རང་ཨེ་ནི་བསམ་བློ་ཨེ་ནི་རྣམ་གཞག་དབྱེ་བ་ཕེ་མི་ཤེས་མཁན། འོ་དེ་ནས་ག་བཟང་ངན་དབྱེ་བ་ཕེ་མི་ཤེས་མཁན་ཧ་ཅང་གླེན་པའམ་ལྐུགས་པ་ལ་ཨེ་ནི་ཆེས་ཤིན་ཏུ་གླེན་པ་སུ་ཟེར་ན་ལུག་གིས། ཨི་ཟུག་ལུག་གླེན་པ་ལྐུགས་པ་ཡིན་ན་ཡང་། རང་རིགས་རྣམས་ཤན་པས་གསོད་མཐོང་ཚེ། ཨེ་ནི་ག་ཡང་ཁོ་རང་ནང་མཉམ་པོ་ཡོད་མཁན་ནི་ལུག་ཡང་གུན་ཡང་ཚང་མ་ཨེ་ནི་ཤན་པ་གུན་ནི་སད་ད་མཐོང་ངན་པོ་ཅིག། ཨེ་ནི་ཁོ་རང་ཨི་ངོས་པོ་ན་འདར་འདུག་ཞུ་ནོག། ཅི་ཟེར་ན་ད་ངའང་སད་ཅ་ཡིན་ནོག་ཧ་ལ་བསམ་སྟེ། ཧ་ལེ་རང་རིགས་རྣམས་ཤན་པས་གསོད་མཐོང་ཚེ་ཟེར་ན་ཁོ་རང་གི་རིགས་སུ་གྱུར་པ་ལུག་ཡང་ཡ་ཏོ་ཚང་མ་ཤན་པ་གུན་ནི་སད་ད་མཐོང་ངན་པོ་ཅིག། སྙིང་འདར་ནས་ཤན་པས་རང་སྟེང་དུ། འོ་སྤེད་སྙིང་འདར་ཏེ་འཇིགས་ཏེ་སྙིང་འདར་ཏེ་ཨེ་ནི་ཡང་ཨ་དཔེ་བླངས་ཏེ་ཧ་ལེ་ད་ཁོ་སད་དུག་ཁོ་སད་ད་ནང་ཙོགས་ལ་ངའང་སད་ཅ་ཡིན་ནོག་བསམ་མཁན་པོ་སྙིང་པོ་ཅི་བ་འདར་རེད་ཀྱག་ཟེར་ན་སྔར་རྟིང་ཅིག་མིན་ནི་ཨ་གུན་སད་ད་ཡ་ཏོ་གུན་སད་ད་མཐོང་ངན་པོ་ཅིག་ངའང་སད་ཅ་ཡིན་ནོག་བསམ་མཁན་པོ། ཡོངས་པ་སང་ན་ཅི་ནོག་དཔེ་བླངས་ཏེ་ཧ་ལེ་རང་སྟེང་དུ། འོ་སྙིང་འདར་ནས་ཤན་པས་རང་སྟེང་དུ། གཞན་སད་མཁན་པོ་དཔེ་བླངས་ཏེ་ང་རང་སད་ཅ་ཡིན་ནོག་བསམ་མཁན་ནི་བསམ་བློ་ཁོང་འཁོར་ཉན་འདུག་ཟེར་ཏེ་ནོག། ཧ་ལེ་རང་སྟེང་དུ། སྦྱོར་མི་ཤེས་པ་དེ་ཕྱུགས་ལ་ཞན། ད་གལ་ཏེ་ང་དང་མིའང་ཨེ་ནི་ཡང་རང་གཞན་གྱི་ཧ་ལེ་ལུག་གིས་ཡང་ཡ་ཏོ་ཚང་མ་སད་ད་མཐོང་ན་ཁོ་རང་ཨེ་ནི་གཞན་དཔེ་བླངས་ཏེ་ཁོ་རང་སད་ཅ་ཡིན་ནོག་བསམ་མཁན་པོ་ཨེ་ནི་དཔེ་བླངས་ཉན་འདུག་ཨ། ལུག་ཨི་ཟུག་ལྐུགས་པ་གླེན་པ་ཡིན་ནོག་ད་ཡིན་ན་ཁོང་ང་དཔེ་བླངས་འདུག། ད་ང་དང་མི་ རྣམ་དཔྱོད་ཅན་དྲག་པོ་ཅན་ཡིན་དྲག་པོ་ཡིན་ཟེར་ཏེ་ནོག། ཨེ་ནི་རང་གི་རང་གཞན་རོགས་གསུམ་གྱི་ཨེ་ནི་ཡང་ཡ་དོ་ནང་དེ་ཚང་མ་ཤི་ཡ་མཐོང་ངན་པོ་ཅིག་ད། འོ་ང་ཤི་ཆ་ཡིན་ནོག་བསམ་མཁན་པོ་སེམས་ནང་འཁོར་དགོས་པ་ཟེར་ཏེ་ནོག། ལུག་གི་ནང་ཨི་ཙམ་ཞིག་དཔེ་བླངས་ཏེ་ཁོ་རང་སད་ཆ་ཟིན་མཁན་པོ་ཧ་གོ་རུག། ཨེ་ནི་ང་དང་མིའི་རྣམ་དཔྱོད་ཅན་དྲག་པོ་ཡིན་ཟེར་ཏེ་ནོག། ཨེ་ནི་རང་ཨེ་ད་ཡ་དོ་ཚ་གོ་ཟེར་ར་ཙོགས་ཡུལ་མི་ཁྱིམ་མཚེས་ཟེར་ར་ཙོགས་འོ་དེ་ཀུན་ཤི་ཡ་མཐོང་ངན་པོ་ཅིག་ངའང་ཤི་ཆ་ཡིན་ནོག་བསམ་མཁན་པོ་དཔེ་ཡ་བླངས་མ་ཤེས་ན། ཨེ་ནི་ཕྱུགས་ལ་བླུན་ཟེར་ཏེ་འདུག་ག་ལེ། སྦྱོར་མི་ཤེས་པ་སྟེ། ཧ་ལེ་འོ་ཟུག་གི་དཔེ་ང་དང་རང་རང་སྟེང་དུ་སྡོད་ཡོང་ཆ་ཟིན་ནོག་བསམ་མཁན་པོ་དཔེ་ཡ་བླངས་མ་ཤེས་ན་འོ་དེ་མི་ཅི་ནོག་ཟེར་ཏེ་ནོག་ལ། ཕྱུགས་ལས་བླུན་ཟེར་ཏེ་འདུག་ག། ཕྱུགས་ལས་བླུན་ཟེར་ན་ཕྱུགས་ཟེར་ན་ང་དང་བ་ལང་། ལས་བ་ལང་ཨ་སང་། མང་ང་བླུན་པོ་ལྐུགས་པ་གླེན་པ་མ་ཤེས་མཁན་ཡིན་ནོག་ཟེར་ཏེ་ནོག་ད། སོང་པ་སང་ན་གལ་ཏེ་ལུག་ཡིན་ནའང་ཨི་ཙམ་ཞིག་དཔེ་བླངས་ཉན་འདུག། ཨེ་ནི་ང་དང་མི་ཡང་དེ་ཙམ་ཞིག་དཔེ་བླངས་མ་ཉན་ན་ད་ང་དང་བ་ལང་ང་སང་ཐུ་བ་ནོག་ཟེར་དོ། ཧ་ཅང་གླེན་པ་ལྐུགས་པ་ཡིན་ནོག་ཟེར་དོ། དཔེར་ན་དེ་ལོ་རྒྱུས་ཤིག་ལྟོས་ཡོང་འདུག་ཨ་ལེ། ཨེ་ནི་སྔར་ཤན་པ་ཞིག་གིས་ཨེ་ནི་ལུག་ཅིག་ཨེ་ནི་སད་ད་ལ། ད་ང་དང་སྔན་ལ་མང་ཆེ་ཁེ་ཏེ་ན་ཨེ་ནི་ཤན་པ་ངོ་ནས་ཁེ་ཏེ་ན་ལུག་ནང་དེ་ཚང་མ་ཁེ་ཏེ་ན་ཨེ་ནི་ཁྲུ་ཆས་བུ་ཆས་དེ་ཚང་མ་ཁེ་ཏེ་གཙང་པོའི་མཐའ་མ་ཡང་མེད་ན་ང་དང་ཡུ་ར་ཆེན་མོ་དེ་ཚོ་གི་མཐའ་མ་ངོ་ལ་ཨེ་ནི་ཁྱེར་ཏེ་དེ་ཀ་སད་ད་ནོག་ཟེར་འདུག་ཨ་ལེ། སོང་པ་སང་ན་ཨེ་ནི་ཞག་ཞིག་གི་ཞག་ཞིག་ན་ཤན་པ་ཞིག་གིས་ཨེ་ནི་ཁོ་རང་ལུག་ཅིག་ཨེ་ནི་ག་སད་ད་ལ་ཐག་པ་བསྡམས་ཏེ་ད་ང་དང་སྐེ་ཡ་ཐག་པ་བཏགས་ཏེ་གཙང་པོའི་འགྲམ་མ་ཁྲིད་དེ་ཁྱེར་པ་སང་ན་ཨེ་ནི་ད་ཁོ་དེ་ན་ཐག་ས་ཀྱད་པོ་བན་ཅིག་འགྲུལ་དགོས་ཟེར་པ་སང་ན་ཨེ་ནི་ཨ་ཀ་སད་སེ་དེ་ནས་ག་གཙང་པོའི་མཐའ་མ་སླེབས་པ་ན་པ་ཅིག་ཁོ་ཙ་པིག་ངལ་བ་སང་ན་ངལ་གསོ་བཏང་སྟེ་ཨེ་ནི་ལུག་པོ་ཁྱེར་ཏེ་ནང་རྡོའི་ཀ་བཏགས་ཏེ་ཨེ་ནི་ཁོ་རང་དེ་ནས་ཀ་ན་གྲི་དེ་ཀ་བོར་ཏེ་ན་ཨེ་ནི་ཁོ་རང་ཙ་པིག་ཨ་ཟ་རིག་པ་ངལ་གསོ་བརྒྱབ་སྟེ་འདུག་སྐྱག་ག་ལེ། ཨེ་ནི་ཁོ་རང་ཨ་ཟ་རིག་པ་སོང་སྟེ་ངལ་གསོ་བཏབ་སྟེ་འདུག་སོང་ན་ཨེ་ནི་ད་ལུག་གི་འགྲམ་པ་སད་ད་ཡོང་བ་པོ་ཅིག་ཨེ་ནི་ཁོ་ད་ལུག་ནང་ཁོ་རང་གཉིས་མིན་ནི་མེད་པ་སང་ན་ཨེ་ནི་གྲི་ཡང་དེ་ནས་ཀ་པེ་མེ་ཀ་འཕངས་ཏེ་ནང་ཨེ་ནི་ཁོ་རང་ཨ་ཀ་ངལ་གསོ་བཅོས་སེ་འདུག་པ་སང་ན་ངལ་གསོ་སེ་འདུག་པ་སང་ན་ཨེ་ནི་བ་ཨིན་བ་ལོག་སྟེ་ཡོང་ཙ་ན་ཁོ་གྲི་མ་ནི་ཐོབ་མ་ཐོབ་ཀྱག། བ་གྲི་ཐོབ་མ་ཐོབ་ཀ་གྲི་ང་དག་ས་རང་ཨི་ཀ་བོར་པིན་པ། གྲི་གང་བ་སོང་པིན་ནས་བསམ་སྟེ་ལྟས་པ་སང་ན་བ་ཅིག་གྲི་ག་ཟུག་གི་སྟོར་ཏེ་ནོག། ཁྱེར་ཁན་ནི་ཡོད་མེད་ལུག་ནི་ཁོ་ཅི་ཤེས་སིན་ད་ཁོ་ཧ་ཅང་ཧ་ལས་གླེན་པ་ལྐུགས་པ་ནོག། སོང་པ་སང་ད་ཁོས་བཙལ་ཀྱག་བཙལ་ཀྱག་བཙལ་ཀྱག་ཁོ་ལ་མ་ནི་གྲི་མ་ནི་མ་ཐོབ་ཀྱག། བ་དུས་ཅི་སོང་མིན་ནས་ས་ཏྲ་ས་ད་བན་ཅིག་ལུག་པོ་ཨང་ཡིན་བ་ལ་ཨ་ཟུག་ལྟས་པ་སང་ན། ལུག་པོ་ལྷངས་ཏེ་ལུག་པོའི་ཡོག་མི་འདུག་ག་ལྟས་པ་སང་ན་ལུག་པོའི་ཡོག་པ་མེད་ཀྱག། བ་བཙལ་བཙལ་སོང་ན་ཨེ་ནི་ལུག་པོའི་ཡོག་པའི་ཀ་ན་ད་ཁོ་ས་ཀྱད་པོ་ཨེ་ནི་ཙ་པིག་རློན་པ་ཙོགས་ཡང་ཆུའི་ཨ་ཟུག་ཞིག་བིངས་ཏེ་རྗེས་ཙོགས་ཤིག་ཡོད་པ་སང་ན་ལུག་འདུག་སེ་བཞག་ཡེ་ཀ་ན། དེ་ན་ཟེར་ཨེ་ནི་ཁོས་མ་ན་བཙལ་ཏེ་ད་ཁོ་རང་ཧ་ལས་ཀྱག་མ་ན་ཅི་སོང་བ་དུས་བསམ་སྟེ། ཨེ་ནི་ལུག་པོ་འདུག་སེ་ཀ་ན་ཁོ་རང་ཙ་པིག་ས་འདྲུས་པ་སང་ན་ཨེ་ནི་དག་སེ་ཤན་པ་ཙ་པིག་ངལ་གསོ་ཅེས་སི་རིང་བི་ན་ལུག་པོ་སྐྱེས་ཏེ་ན་ཨེ་ནི་ཁོ་རང་དག་སེ་འདུག་སེ་དེ་ཀ་ན་ས་ཀྱད་པོ་པེ་མ་འདྲུས་ཏེ་ཨེ་ནི་པེ་མའི་ནང་གྲི་བཀབ་སྟེ་དེ་ལྟག་པའི་ཀ་ཁོ་རང་འདུག་སྟེ་ཡོད་ཀྱག། སོང་པ་སང་ན་ཨེ་ནི་ཤན་པ་ཁོ་རང་ཧ་ལས་ཀྱག་ད་མ་ན། ཨོ་ཧོ། ད་ང་ད་བདེན་པ་རང་མི་སྡིག་ཅན་ཅིག། ང་ད་བདེན་པ་རང་མི་མ་ནི་ལུག་ག་སང་ང་རང་ཐུ་བ་ཡིན་ཀྱག་ཧ་ལ་བསམ་མཁན་པོ་ཁོའི་བསམ་ལ་ཁོ་སྡིག་པ་རེ་ཁོ་རང་སྲོག་ག་འཇིགས་ཏེ་ཨེ་ནི་སད་ཅེས་ཡིན་མཁན་པོ་ཧ་གོ་སྟེ་དེ་གྲི་པེ་མའི་ནང་ང་སྦས་ཏེ་ཁོ་རང་དེ་ལྟག་པའི་ཀ་འདུག་སྟོག། སོང་པ་སང་ན་ཨེ་ནི་འོ་དེ་ཀ་ན་ཁོ་བདེན་པ་རང་འོ་དེ་ཤན་པ་ཁྱེད་ན་སྙིང་ན་པད་སེམས་གཏིང་ན་འགྱོད་པ་སྐྱེས་ཏེ་ཨེ་ནི་པད་མ་ན་སངས་རྒྱས་དང་བྱང་ཆུབ་སེམས་དཔའ་དང་ཕྱོགས་བཅུའི་རྒྱལ་བ་སྲས་དང་བཅས་པའི་མདུན་དུ་ཁོས་དེ་རིང་ན་ངོ་དམ་བཅའ་བཞག་ཀྱག། དེ་རིང་ན་ངོ་ལ་ང་སེམས་ཅན་སུ་ཡང་སྲོག་རྩ་བ་ཉིད་ན་མི་བཅད་བསམ་སྟེ། ཧ་ལེ། སྲོག་རྩ་བ་ཉིད་ན་མི་བཅད་བདེན་པ། ཨེ་ནི་ག་ཁྱེད་ན་ཨི་ཟུག་ལུག་ཡིན་ན་ཁོ་རང་སྲོག་ག་འཇིགས་ཏེ་ཁོ་རང་སྐྱོབ་ཅེས་སི་ཕིའ་ཨི་ཙམ་ཅི་རུག། ང་ད་ང་རང་བདེན་པ་མ་ཤེས་མཁན་ཨི་ཙམ་དེ་ནི་ང་རང་ཟ་ཅེས་འཐུང་ཅེས་ཨི་ཟུག་ཞིག་ག་ང་དང་མི་མང་པོ་ཞིག་གིས་ང་དང་ཨེ་ཟ་ཅེས་འཐུང་ཅེས་སྐྱིད་པོ་ཡོང་ཅེས་ཙ་པིག་ག་དམིགས་ཏེ། ད་ར་མ་བ་ལང་ལུག་ངོ་ནི་སྲོག་པོའང་ཁྱེད་ན་ཨེ་ནི་ང་དང་བདེན་པ་ཕངས་པ་མེད་པ་ཨེ་ནི་སྲོག་པོའང་ཁོང་སྲོག་པོ་རིན་ཅན་པོའང་ཁྱེད་ན་ང་དང་རིན་མེད་བཅོས་པ་སང་ན་བདེན་པ་ཨེ་ནི་ང་ག་ཁྱེད་ན་ང་དང་ཙམ་ཞིག་ག་ཟུག་མི་ནག་ལེ། ཨེ་ནི་དེ་ན་ཙོགས་ལ་ཨེ་ནི་སྔར་གྱི་ང་དང་ཨེ་ནི་རྟ་ལུག་གླང་གསུམ་གྱི་དེ་ནི་ལོ་རྒྱུས་ཤིག་ཡོང་འདུག་ག་ལེ། ག་ཟ་ར་ལུག་གླང་གསུམ་གྱི། ཨེ་ནི་ར་ལུག་སྔར་དེ་ནི་ག་ཁྱེད་དེ་ན་ཨེ་ནི་ག་དགེ་སློང་ཅིག་གིས་དགེ་སློང་ནང་དགེ་ཚུལ་ཁ་ཅིག་ཡོད་མཁན་ཅིག་དེ་ཟུག་ད་ང་དང་གཞི་དགོན་ཡང་ན་ང་དང་དགོན་པའི་ཙོགས་ཤིག་ཨི་ཟུག་ཤིག་ཡིན་ན་ཨེ་ནི་ཁོང་འདུག་སེ་པ་སང་ན་འོ་དེ་ག་ཆོས་པ་དགེ་སློང་ངོ་ན་འོ་དེ་དགེ་ཚུལ་འོང་ཁོང་ཁ་ཅིག་འདུག་སེ་དེ་ན་ཁོང་ར་མ་ཅིག་ལུག་ཅིག་ཨེ་ནི་གླང་གྲོ་ཞིག་ཨེ་ནི་ཁོང་གསོས་ཏེ་ཡོད་ཀྱག། གསོས་ཏེ་ཡོད་པ་སང་ན་ཞག་ཅིག་གི་ཞག་ཅིག་ན་དགེ་སློང་ནང་འོ་དེ་ཁོང་ཡ་ཏོ་འོན་ཁྱེད་དེ་ན་ད་འོ་དེ་ར་ལུག་གླང་གསུམ་པོ་ཁྱེད་དེ་ན་ཨེ་ནི་ས་ཆ་ལ་སྤེ་ར་བྱེད་པ་སང་ན་འོ་དེ་ན་ར་མ་ཚོར་ཀྱག་སྤེ་ར། ཨེ་ནེ་ར་མ་ཟེར་ཀྱག་ག་ཁེ་ཏེ་ན་ད་བདེན་པ་ཨི་ཁོང་ཨི་དགེ་སློང་ངུན་ནི་སྤེ་ར་བཏང་ཐིག་རག་ང་ཏང་ས་ཆ་མེད་ན་ཧེ་ཟེར་པ་སང་ན་ཨེ་ནེ་ལྷང་ཁྲོ་ཟེར་ཀྱག་ག་ཁེ་ཏེ་ན་ས་ད་མེད་འགྲོ་ཁོ་ནི་ཞག་དང་སྔ་ཏོག་ན་དེ་ནེ་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར་ན་པད་སེམས་ཅན་ཐམས་ཅད་ལ་བདེ་སྐྱིད་ཡོང་ཅེས་སི་བསམ་བློ་བཏང་འདུག། སྐྱབས་འགྲོ་བཏོན་འདུག། མ་ཎི་བཏོན་འདུག། ག་ན་ས་ད་ནོག་ས་ད་མེད་ནོག་ཟེར་ཀྱག། ཨེ་ནེ་ག་ཁེ་ཏེ་ན་ཨེ་ནེ་ཡང་དེ་སྟེང་པོ་ན་ཁེ་ཏེ་ན་ལུག་པོ་ཟེར་ཀྱག། འོ་ས་ད་མེད་ནོག་ས་ད་མེད་ནོག། ཁོང་ག་ཁེ་ཏེ་ན་ཁོང་ནང་པའི་ཨེ་ནེ་དགེ་སློང་ཅིག་ཨིན་ནོག། ཁོ་ཨེ་ནེ་ཁོང་རབ་ཏུ་བྱུང་མཁན་ཨིན་ནོག། སངས་རྒྱས་དཀོན་མཆོག་ཆོས་དཀོན་མཆོག་ལ་སྐྱབས་སུ་ཆ་མཁན་ནི་མི་ཞིག་ཨིན་ནོག། ཨེ་ནེ་སྐྱབས་འགྲོའི་བསླབ་བྱའི་ནང་ཁེ་ཏེ་ན་སེམས་ཅན་གཞན་ལ་གནོད་འཚེ་སྤང་དགོས་ཤེས་པོ་ཁེ་ཏེ་ན་སྐྱབས་འགྲོའི་བསླབ་བྱ་ནོག། ག་ན་ས་ད་མེད་ནོག་ཟེར་ཀྱག། ཟེར་པ་སང་ན་ད་དེ་སྤེ་ར་བཏང་བཏང་བཏང་འདུག་པ་སང་ན་ར་མ་ཁེ་ཏེ་ན་ཁོང་ངུན་ནི་སྤེ་ར་ཙ་པིག་ཚོར་ཏེ་ཡོད་པ་སང་ན་འོ་ཅི་ཤེས་ཧེ་ཅི་ཤེས་ཧེ་ཟེར། ཁོང་ནི་སྤེ་ར་ཨི་ཟུག་རེ་ཡང་བཏང་ཐིག་རག་ཟེར་པ་སང་ན། ཨེ་ནེ་ད་ཞག་ཞིག་གི་ཞག་ཞིག་ན་ཨེ་ནེ་ད་ཁོང་དེ་ན་ས་ཆ་དེ་ན་དུས་ཚོད་པོ་སོང་སོང་སོང་ཞག་ཞིག་ན་ཞིག་ན་ཨེ་ནེ་ག་ཁེ་ཏེ་ན་དགེ་སློང་པོ་ཁེ་ཏེ་ན་ཨེ་ནེ་ཤན་པ་ཞིག་བོས་ཏེ་ཁྱོངས་ཀྱག། ཨེ་ནེ་ཤན་པ་བོས་ཏེ་ཁྱོངས་པ་སང་ཤན་པ་ཁོ་རང་ཧི་ལིང་ཞིག་ཀྱག། ང་མ་ན་སད་ལོང་མེད་ཇུ་ཇུ་ང་མ་ན་མ་ཟེར། ཉེ་རང་ང་ལ་མ་ཨ་ཟུག་མ་ཅོ་ང་སད་ལོང་མེད་ཟེར་པ་སང་ན་ཨེ་ནེ་དགེ་སློང་པ་འགྲེལ་བཤད་སྐྱབས་ཏེ་ཨུ་ཚུགས་སྐྱབས་ཏེ་ད་ཁྱེད་རང་འདི་གསུམ་མ་སད་ན། ང་ཞ་ཐོ་རས་ད་ཐོ་རས་ན་དེ་ནེ་ང་གསོལ་ཚིགས་སི་ཨེ་ནེ་ག་གོང་ཚིགས་སི་ཨ་ཟུག་ཚང་མ་དེ་ཚང་མ་དོན་ཏང་ཕུལ་ཆ་ལ་ཅང་ཡོད་མེད། ཤ་མ་ན་རྩ་བ་སྙིང་ན་མེད། ཨེ་ནེ་ཨིན་ཅི་མིན་ཅི་སད་རོགས་ཅེས་པ་སང་ན་ཨུ་ཚུགས་བཏང་སྟེ་ཨེ་ནེ་སད་བཅུག་ཀྱག། ཨེ་ནེ་སད་བཅུག་པ་ད་ཞག་ཞིག་ན་ཞག་ཞིག་ན་ཨེ་ནེ་ཤན་པ་ཁ་ལེན་ཏེ་ཨེ་ནེ་ཤན་པ་བོས་ཏེ་ཁྱོང་བ་པོ་ཅིག་ཨེ་ནེ་དགེ་སློང་ཡང་ར་ལུག་ལྷང་གསུམ་ཨེ་ནེ་དཀར་རྩེ་བཏང་རེ་ན་སོང་སྟེ་ཨེ་ནེ་ལག་པ་ཕྲེང་བ་ཁུར་ཏེ་ཨོཾ་མ་ཎི་པདྨེ་ཧཱུྃ་ཨོཾ་མ་ཎི་པདྨེ་ཧཱུྃ་ཨོཾ་མ་ཎི། སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར་ཅིག། ཨེ་ནེ་ག་ར་ལུག་ལྷང་ཀྲོང་ནི་ག་རྒྱགས་པ་རག་ག་སྐམ་པོ་རག་ག་ཤ་རྒྱལ་ལ་རག་ག་ཤ་ཉུག་ཡོད་ཀྱག་ད། ཨེ་ནེ་ཉུགས་ཏེ་ད་ཤན་པ་ཨེ་ནེ་གྲི་ནང་ཐོ་བ་ནང་ད་དེ་ཚང་མ་ཁུར་ཏེ་ཨེ་ནེ་ད་བཏང་རེ་ན་ཡོངས་པ་སང་ན་ཨེ་ནེ་བཏང་རེ་ན་ཡོངས་ཏེ་ད་ཁོང་ས་ཆ་ལ་གཏན་འཁེལ་བ་སང་ན་ད་ཁོང་གསུམ་གྱི་ཧ་གོ་ཀྱག། ད་ཅི་བས་ཏེ་ཡང་ཤན་པ་བོས་ཚར་ཏོག། ཨེ་ནེ་དགེ་སློང་ཁོ་རང་ཨ་སང་ང་ཅི་གཟུགས་པོ་ལ་ཉུག་གི་ནག་སོང་པ་སང་ན་ད་ཅི་བས་ཏེ་ཡང་ང་ཏང་གསུམ་ཀ་ས་ཆ་ནོག་ཟེར་པ་སང་ན་ཨེ་ནེ་ཁོང་གསུམ་ཀ་ཨེ་ནེ་དགེ་སློང་ང་ཞུས་ཀྱག་ད། ཨེ་ནེ་ཉེ་རང་བདེན་པ་ཨེ་ནེ་ཆོས་ཁས་ལེན་མཁན་ནི་མི་ཞིག་ཨིན་ནོག། སྐྱབས་འགྲོའི་བསླབ་བྱ་ཁས་ལེན་མཁན་ཞིག་ཨིན་ནོག། ཨེ་ནེ་སྐྱབས་འགྲོའི་བསླབ་བྱའི་ནང་སེམས་ཅན་གཞན་ལ་གནོད་འཚེ་སྤངས་པ་ཟེར་ན་གསུངས་ཏེ་ཡོད་དེ་ནོག། སོང་པ་སང་ན་གལ་ཏེ་བྱུང་ན་ནི་ང་ཞ་གསུམ་ཀ་རྩ་བ་ཉིད་ན་མ་སད། ང་ཞ་གསུམ་ཀ་ཨེ་ནེ་ཚེ་ཐར་ལ་བཏང་ང་མཛད། ཨེ་ནེ་གལ་ཏེ་མ་ན་ད་ང་ཞ་སད་ན་སད་ན་ནི། ཨེ་ནེ་ཤན་པ་རྩ་བ་ཉིད་ན་སད་མ་བཅུག། དགེ་སློང་ཉེ་རང་ངི་སད་ད་མཛད་ཟེར་ཏེ་ཨེ་ནེ་ཁོང་གསུམ་ཀས་ད་ཞུ་བ་ཕུལ་ཀྱག། ཞུ་བ་ཕུལ་ན་ཨེ་ནེ་མ་ཉན་ཀ་ག་ནེ་ཉན་ཅེས་སི་རེ་བ་ཁོ་རང་ཡོད་མེད་ཀྱག། ཁོའི་མ་ན་ཁོ་རང་འཆར་གཞི་ཁོ་རང་རིགས་ཏེ་པུ་ར། ཨེ་ནེ་སོང་པ་སང་ན་ཐ་མ་ཐ་མ་ཨེ་ནེ་ཤན་པས་ཁྱེར་ཏེ་ན་ཨེ་ནེ་ད་དེ་ཙ་ན་སད་སྟངས་པོ་ཁྱེར་ཏེ་ན་ཨེ་ནེ་ལྷང་ཀྲོ་ཁྱེར་ཏེ་ན་མགོ་ཨ་ཐོ་བ་བཏང་སྟེ་སད་ཀྱག། ཨེ་ནེ་ར་མ་ནང་ལུག་གཉིས་ཀ་ཁྱེར་ཏེ་ན་ཨེ་ནེ་ང་ཏང་ཨི་ག་ས་བྲང་ཁ་དྲང་པོ་ན་གཤགས་ཏེ་ཨེ་ནེ་ནང་བ་ཨེ་ནེ་སྙིང་རྩ་བཅད་དེ་ཨེ་ནེ་ནང་བ་ལག་པ་བཏང་སྟེ་སྙིང་རྩ་བཅད་དེ་སད་ཀྱག། ཨེ་ནེ་སད་དན་པོ་ཅིག་འོ་དེ་ཙ་ན་དེ་ནེ་ག་ཁོང་ཚང་མས་དེ་སྡུག་བསྔལ་བོ་ན་ཁོང་ཚང་མས་དེ་ཀུ་ཅོ། ད་ཁོ་སད་དན་པོ་ཅིག་ང་ཏང་སུ་ན་སུ་ན་ཀུ་ཅོ་ཤོར་ར་ནོག། ར་མའང་ཀུ་ཅོ་ཤོར་ར་ནོག། ལུག་འང་ཀུ་ཅོ་ཤོར་ར་ནོག། ལྷང་ཀྲོའང་ཀུ་ཅོ་ཤོར་བ་སང་ན་ཁོང་གསུམ་ཀ་ལ་ད་རང་ཨེ་དེ་ནེ་ངུ་སྐད་ཡ་མེད་ན་ནི་ད་ཅིག་ང་ཏང་ངུ་སྐད་བི་ང་ཙོགས་ལ་ཨེ་ནེ་ཀ་སྨྲེ་སྔགས་འདོན་པ་ཟེར་ནོག། ཀུ་ཅོ་ཤོར་རན་པོ་ཅིག། འོ་དེ་ཀུ་ཅོ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཚང་མ་ལ་གསན་ཏེ་ཨེ་ནེ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་དག་ས་དེ་ཀུ་ཅོ་ནི་ཨེ་ནེ་ག་འཛམ་བུ་གླིང་ན་ཨེ་ནེ་ཆོས་པའི་གཟུགས་བརྙན། ཧ་ལེ་ཨ་སིལ་ཆོས་པ་མ་ནོག། ད་དགེ་སློང་མ་ནོག། དགེ་སློང་གཟུགས་བརྙན་ཨིན་ནོག། ཨེ་ནེ་དགེ་ཚུལ་མ་ནོག། དགེ་ཚུལ་ལི་གཟུགས་བརྙན་ཙམ་ཞིག། ཨི་ཟུག་དེ་ནེ་ཆོས་པའི་གཟུགས་བརྙན་ཁུར་མཁན་ནི་མི་རིགས་ཨིས། ཧ་ལེ་ཆོས་པ་ཆོས་ཨིན་ཆོས་མདོར་བསྡུ་ན་ཆོས་ལ་མགོ་སྐོར་བཏང་སྟེ་མི་ཡ་མགོ་སྐོར་བཏང་སྟེ་སེམས་ཅན་ལ་མགོ་སྐོར་བཏང་སྟེ་ཨི་ཟུག་རྫུས་མ་བཏུམ་མཁན་ནི་མི་རིགས་ཨིས། ཨེ་ནེ་བདེན་པ་སེམས་ཅན་རྟ་ལུག་ག་ས་ར་ལུག་ལྷང་གསུམ་སད་དེ་ཁོང་ཀུ་ཅོ་ནོག་ཟེར་པ་སང་ན་བདེན་པ་ཨེ་ནེ་ད་སངས་རྒྱས་སི་བསྟན་པ་ཨེ་ནེ་ཉམས་ཆགས། འགྲོ་བ་སེམས་ཅན་ལ་གནོད་འཚེ། འོ་ཟུག་ཅོ་མཁན་ནི་སང་ནི་སངས་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཁྱེར་ཏེ་ན་ཆོས་ཀྱི་རྒྱལ་མཚན་ཨེ་ནེ་ཕབས་ཏེ་ཨེ་ནེ་བདུད་ཀྱི་རྒྱལ་མཚན་ཨེ་ནེ་ནམ་མཁའ་སྤར་ར་མཛད་ཀྱག། འོ་ད་ཅི་སོང་སྟེ་ནོག། ཆོས་རྒུད་དེ་བདུད་དར་ཏེ་ནོག་ད། འོ་ད་བར་བར་ལ་ང་ཏང་འོ་ཟུག་གི་མི་རེ་ཡང་ག་ཁྱེར་ཏེ་ན་ཨེ་ནེ་བདེན་པ་ཆོས་ལ་ཨེ་ནེ་ཆོས་པའི་གཟུགས་བརྙན་ཁུར། ཨེ་ནེ་ཆོས་སི་མིང་ཁུར། ཨེ་ནེ་འོ་ཟུག་གི་གནོད་འཚེ་ཅོ་མཁན་སངས་རྒྱས་སི་བསྟན་པ་ལ་གནོད་མཁན་འགྲོ་བ་སྤྱི་ལ་གནོད་མཁན་འོ་ཟུག་གི་ལས་ངན་སྡིག་སྒྲིབ་བསགས་མཁན་མང་པོའང་ཡོང་ཡོད་ཀྱག། སོང་པ་སང་ན་ད་ང་ཏང་དུས་རྒྱུན་ན་མང་ཆེ་ཆོས་པ་དང་ཆོས་པའི་གཟུགས་བརྙན་དང་ཆོས་པ་གཉིས་ཧ་གོ་གོ་ཤེས་སོ་མ་ཁག་ཅན་ཨིན་ནོག་ལེ། གལ་ཏེ་ཆོས་པའི་གཟུགས་བརྙན་ནང་བདེན་པའི་ཁོ་རང་ཆོས་པ་ཧ་མ་གོ་ན་ཨེ་ནེ་བར་བར་ལ་ང་ཏང་འོ་དེ་ཙོགས་རེ་རྗེས་སུ་འབྲངས་ཏེ་འོ་དེ་གི་རྗེས་འཇུག་ཅོ་ན་ཨེ་ནེ་ང་ཏང་དེ་ན་ནང་ཙོགས་གྱུར་ཡོད་ཀྱག། འོ་ད་སོང་པ་སང་ན་བདེན་པ་ཨེ་ནེ་ག་ཁྱེར་ཏེ་ན་ ཨེ་ནི་འཛམ་བུ་གླིང་འདི་ནང་འོ་ཟུག་ཡོད་པ་སང་ན་ད་དེའུ་ཁེ་ཏེ་ན་ངས་དེ་རིང་ག་ནས་ཞུས་ཏེ་ཟེར་ན་ཨེ་ནི་ལམ་རིམ་རྣམ་གྲོལ་ལག་བཅངས་ཡིན་ན་ཨེ་ནི་ལས་རྒྱུ་འབྲས་སི་སྐབས་སུ་ཨེ་ནི་སྐྱེས་བུ་ཆུང་ངུའི་སྐབས་སུ་འོ་དེ་གསུངས་སུ་འདུག་ག་ལེ། ཨེ་ནི་གལ་ཏེ་འདི་སྐོར་ལ་ཡང་ངེད་ཅག་གཟིགས་འདོད་མཁན་ཡོད་ན་ཨེ་ནི་རྣམ་གྲོལ་ལག་བཅངས་ལས་རྒྱུ་འབྲས་སྐབས་སུ་གཟིགས་ས་མཛད། སྐྱེས་བུ་ཆུང་ངུའི་སྐབས་སུ་གཟིགས་ས་མཛད། ཨེ་ནི་འོ་དེ་ན་ཐུན་མོང་བའི་ཧ་ལ་སྐྱེས་བུ་ཆུང་ངུའི་སྐབས་ན་འོ་དེ་དག་ས་དེ་བསླབ་བྱ་ཁེ་ཏེ་ན་ལོ་རྒྱུས་པོ་ཁེ་ཏེ་ན་ཡོད་དེ་ནོག། འོ་ད་སོང་པ་སང་ན་ད་ང་ཏང་དེ་ཀ་ན་ཅི་ཧ་གོ་སྟེ་ནོག་ཟེར་ན་ཨེ་ནི་དག་ས་བདེན་པ་མི་རྟག་དྲན་སྐུལ་ཡོང་ཅེས་པོ་གལ་ཏེ་ང་ཏང་འོ་ཟུག་ཧ་མ་གོ་ན། ཨེ་ནི་ང་རང་ང་རང་ཡིན་བསམ་བན་ཅིག་ཡིན་བསམ་ཨེ་ནི་དེ་ན་ཙོགས་ལ་ཨེ་ནི་རང་གུས་ཞབས་ཅོ་མཁན་རེ་ཆོས་པའི་གཟུགས་བརྙན་ཅིག་ཁུར། ཨེ་ནི་རང་དེ་ན་གུས་ཞབས་ཅོ་མཁན་རེ་སྤྱི་དོང་ཕུལ་མཁན་རེ་ཕྱག་ཕུལ་མཁན་རེ་ཨི་ཟུག་རེ་ཡོང་ཨན་པོ་ཅིག་ཨེ་ནི་བན་ཅིག་ག་ཁེ་ཏེ་ན་འོ་དེ་ངུ་ལ་མགོ་འཐོམས་ཏེ་ན་ཨེ་ནི་བདེན་པའི་ཆོས་པོ་ཧ་མ་གོ་ཨ། ཨེ་ནི་བདེན་པའི་ཆོས་སི་ལམ་ན་ལམ་མ་འགྲུལ་ལ་ཨེ་ནི་འོ་ཟུག་ཡོང་ཨ་ནོག་ད། དེ་ན་ཙོགས་ལ་ང་ཏང་བར་བར་ལ་ང་ཏང་ལ་དྭགས་སྔོན་ལ་ཡོང་ང་ནོག། ཨེ་ནི་ག་ཁེ་ཏེ་ན་ཡང་ཕེད་པོ་ཨེ་ནི་གྲྭ་པའི་མགོ་བཏུམས་མཁན་བཅོས་ཏེ། ཨེ་ནི་ད་ལྟོགས་པོ་ཁེ་ཏེ་ན་ནང་ཁང་པའི་ལྟོགས་པོ་འོ་ད་ཚ་བ་མནའ་མ་ཁྱོང་དགོས་འདུག་ཨ། ཚ་མོ་མནའ་ཀ་ཟ་མག་པ་ཁྱོང་དགོས་འདུག་ཨ། ཨེ་ནི་གྲོང་པའི་ལྟོགས་པོ་ཚང་མ་ཡིན་ཅེས་པོ་འདུག་ཅེས་པོ་དགོན་པ་འདུག། ཨེ་ནི་ལྟོགས་པོ་ཁེ་ཏེ་ན་ནང་ཁང་པའི་ལྟོགས་རྐྱང་བཅོས་འདུག་མཁན་ཡོད་ན་བདེན་པ་ཆོས་པ་ཚད་ལྡན་མན་པ་ང་ཏང་དེ་ནས་ཀ་ན་ཧ་གོ་ནོག་ད། འོ་ད་སོང་པ་སང་ན་དེ་ཀ་ན་ང་ཏང་ཅི་ཧ་གོ་སྟེ་ནོག་ཟེར་ན་དག་ས་འདི་ན་ཅི་གསུངས་སེ་འདུག། འོ་ད་ཆེས་ཤིན་ཏུ་གླེན་པ་ལུག་གིས་ཀྱང་། རང་རིགས་རྣམས་ཤན་པས་གསོད་མཐོང་ཚེ། སྙིང་འདར་ན་ཤན་པས་རང་སྟེང་དུ། སྦྱོར་མི་ཤེས་པ་དེ་ཕྱུགས་ལ་བླུན་ཟེར་ཏེ་བ། འོ་ད་ང་ཏང་ཁེ་ཏེ་ན་ཨེ་ནི་ཡམ་དོན་ན་ཡང་མི་སེམས་ཅན་ཅི་དང་ཨེ་ནི་གྲོངས་ས་མཐོང་བ་ཤི་མཐོང་བ་པོ་ཅིག་ང་ཏང་རང་ཤི་ཆ་ཡིན་ནོག་བསམ་མཁན་པོ་ཡོང་དགོས་ཤེས་པོ་མ་ང་ཏང་དཔེ་བཟང་པོ་ཞིག་ཡིན་ནོག། འོ་ད་ང་ཏང་རང་ནང་ཨེ་ནི་ལོ་ཆུང་ང་རང་ནང་ལོ་མཉམ་པ་དང་ན་ང་ཏང་མོལ་མ་མོལ་ས། འོ་ད་འོ་དེ་ན་ན་ཙོགས་ལ་ང་ཏང་ལྟ་ཀ་ན་ད་ང་ཏང་ཚིག་ཆ་སྔན་མ་ངོས་ན་དེ་འོ་མོལ་ཏེ་འདུག་ཨ་ལེ། འོ་ད་རང་ཡ་དོ་མཛའ་བོ་ངུན་གྲོངས་ས་མཐོང་ཨན་པོ་ཅིག་ད་རང་ཤི་ཆ་ནོག་བསམ་མཁན་པོ་བསམ་དགོས་པ་ད་ང་ཏང་ཁ་གྲངས་པ་ཉི་མ་གཅིག་གཉིས་ཤིག་བསམ་མེད་འགྲོ་བསམ་ན། དེ་སྟིང་མོ་ན་བརྗེད་ཡང་མགོ་སྐོར་བཏང་ཅེས་འགོ་བཙུགས། ཡང་གཞན་ལ་གནོད་འཚེ་སྐྱེལ་ཅེས་འགོ་བཙུགས། ཡང་ཇུས་ངན་འདིང་ཅེས་འགོ་བཙུགས། ཡང་རང་ནང་ཁང་པའི་ནང་ཨ་ངོ་ཨ་ཧྲུག་ཨི་ངོ་ཨ་ཧྲུག། འོ་ད་དེ་ནི་གར་ལྟ་གར་ན་མི་འདྲ་མི་འདྲ་ལས་ཅོ་ཅེས་པོ་འགོ་བཙུགས་ན་གྱོང་ཨ་མ་བོ་སུ་ལ་ནོག་ཟེར་ན་རང་གྱོང་ཡིན་ནོག། དེ་སྡིག་པ་མི་དགེ་བ་ཙམ་ཞིག་བསགས་ན་གྱོང་ཨ་མ་བོ་སུ་ལ་ནོག་ཟེར་ན་རང་གྱོང་ནོག། བདེན་པ་སྐྱེ་བ་སྟིང་མ་དམྱལ་བ་ཡི་དྭགས་དུད་འགྲོའི་ནང་ལོ་ཁྲི་ཁྲི་འབུམ་འབུམ་འདུག་ཅེས་སི་ལས་པོ་ཁེ་ཏེ་ན་དག་ས་ང་ཏང་བསགས་ཨན་ཞིག་ན་ཡིན་ནོག་ད། འོ་སོང་པ་སང་ན་ད་ནམ་སང་ང་ཏང་སྨན་སྨན་ཡིན་མཁན་པོ་ཧ་གོ་དུག་དུག་ཡིན་མཁན་པོ་ཧ་གོ་སྟེ་ཡོད་ན། ཨེ་ནི་སྨན་པོ་ཟ་ན་ཕན་ཐོགས་ཡོད་མཁན་པོ་ཧ་གོ་ཨན་པོ་ཅིག་སྨན་པོ་ཡང་ཡང་ཟ་ནོག། དུག་དུག་ཡིན་མཁན་པོ་ཧ་གོ་ན་དུག་པོ་ཁེ་ཏེ་ན་ནམ་ཡང་ཟ་མ་ནོག། ཁྱེད་རང་ཨིན་བ་སྐྱིར་མོ་སྟོང་གཅིག་དང་ཁྲི་དང་འབུམ་དང་ཟེར་ན་ང་ཏང་དུག་ཟ་མ་ནོག། ཅི་ཡ་ཟེར་ན་ང་ཏང་དུག་ཡིན་མཁན་པོ་ཧ་གོ་སྟེ་ཀྱག། དེ་ན་ནང་ཙོགས་ལ་ག་སེམས་ཅན་གཞན་ལ་གནོད་འཚེ་ཅོ་ཅེས། ཧ་ལས་གཞན་ལ་སྣང་ཆུང་བཏང་ཅེས། གཞན་ལ་ཁྱད་གསོད་ཅོ་ཅེས། འོ་གཞན་མི་ཡ་གནོད་ཅེས་ན་འོ་དེ་ཚང་མ་ཁེ་ཏེ་ན་སྡིག་པ་མི་དགེ་བ་ཡིན་པ་སང་ན་འོ་དེ་ཀུན་ཁེ་ཏེ་ན་ང་ཏང་གནོད་ཅེས་སི་ལས་སོང་པ་སང་ན་འོ་དེ་ཀུན་ཁེ་ཏེ་ན་སྡིག་པ་སོང་པ་སང་ན་ནམ་ཡང་ཅོ་དགོས་ས་མ་ནོག་ད། འོ་སོང་པ་སང་ན་ད་དེ་རིང་ག་ང་ཏང་ཅི་ཞུས་ཏེ་ནོག་ཟེར་ན་ཧ་ལས་དེ་ནི་ག་མི་རྟག་དྲན་སྐུལ་ཡིན་ནའང་ཨེ་ནི་བདེན་པ་ད་ང་ཏང་ར་ལུག་བ་ལང་དེ་ཀུན་ནི་སང་ཨེ་ནི་གཞན་ནི་དཔེ་བླངས་ཏེ་རང་ཤི་ཅེས་པོ་ཧ་གོ་ན་ད་ང་ཏང་མི་ལ་ཡང་ཨེ་ནི་ཡང་སེམས་ཅན་ཡང་ང་ཏང་མི་ཀུན་ཡ་དོ་མཛའ་བོ་ཀུན་རང་གཉེན་དྲུང་ཁྱིམ་མཚེས་དེ་ཟུག་གྲོངས་ས་མཐོང་ཨན་པོ་ཅིག་ང་ཏང་རང་ཤི་ཅེས་ཡིན་མཁན་པོ་ཧ་གོ་དགོས་ཏེ་ན་འོ་དེ་དཔེ་བླངས་ཏེ་ཨེ་ནི་ཤི་ཅེས་པོ་སེམས་ལ་བོར་ཏེ་སྡིག་པ་མི་དགེ་བ་དང་འདྲེས་པའི་ལས་མ་ཅོ། བཟང་པོ་དགེ་བ་དང་འདྲེས་པའི་ལས་ཙམ་ཉན་མང་ང་སོག་གསུངས་ཏེ་ད་བསླབ་བྱ་རྡོག་རྡོག་པོ་ཁེ་ཏེ་ན་འོ་དེ་ཞུས་ཏེ་ན། སོང་པ་སང་ན་དེ་རིང་དེ་ཀ་བོར་ཡིན། ཚང་མ་ལ་ཐུགས་རྗེ་ཆེ། ཇུ་ལེ།